ܡܢ ܙܥܘܪܘܬܐ ܟܐ ܒܩܪܘܟܘܢ ܒܩܪܝܬܐ. ܡܣܠܢ، ܠܡܘ ܝܠܗ ܫܡܝܐ ܡܝܠܢܬܐ؟ ܠܡܘ ܟܘܟܒ̈ܐ ܟܐ ܒܠܗܝ؟ ܠܡܘ ܟܐ ܒܪܐ ܡܢ ܕܐܢܝ ܚܪ̈ܒܐ؟ ܕܐܟܝ ܐܬܐ ܠܢ ܠܒܪܝܐ؟ ܠܡܘ ܟܐ ܡܐܬ ܒܪܢܫܐ؟ ܟܒܝܪܐ ܟܐ ܬܚܩܩ ܒܪܢܫܐ ܕܚܙܐ ܓܘܘܒܐ ܠܩܪܝܬܗ. ܐܕܝܘܡ ܝܘܡܐ ܟܒܝܪܐ ܒܘܫ ܐܝܬܢ ܝܠܦܘܢܐ ܡܢ ܩܕܡܝܐ. فقط ܒܪܢܫܐ ܠܐ ܟܐ ܝܕܥ ܠܡܘ ܐܘ قدر ܕܐܠܡ̈ܐ ܟܐ ܚܙܘܟܘܢ ܓܘ ܕܗܝ حياة ܕܟܐ ܚܝܘܟܘܢ، ܠܡܘ ܟܐ ܡܝܬܘܟܘܢ. ܐܢܐ ܓܘܘܒ̈ܐ ܐܝܟܐ ܝܒܢ ܚܙܘܟܘܢ؟ ܡܩܝ ܠܐ ܟܐ ܒܪܝܐ ܗܘܝܐ ܐܢܐ ܓܘܘܒ̈ܐ ܓܘ ܟܬܒܐ ܩܕܝܫܬܐ؟ ܟܒܝܪܐ ܐܢܫ̈ܐ ܟܐ ܐܡܪܝ ܟܬܒܐ ܩܕܝܫܬܐ ܡܣܠܐ ܝܠܗ. ܟܘܢܐ ܝܠܗ ܘܡܘܕܥ ܦܬܐ ܝܠܗ. ܘܟܒܝܪܐ ܙܚܡܬ ܝܠܗ ܦܗܡܬܐ. ܥܓܒܐ problem ܐܝܟܐ ܝܠܗ؟ ܓܘ ܟܬܒܐ ܩܕܝܫܬܐ ܝܠܗ، ܝܕܥ ܓܘ ܬܚܡܢܬܐ ܕܒܪܢܫܐ ܕܪܚܩܬ ܟܬܒܐ ܩܕܝܫܬܐ ܝܠܗ؟ ܡܣܠܐ، ܒܪܢܫܐ ܟܐ ܬܚܡܢ ܐܝܗܐ ܕܘܢܝܐ ܐܠܗܐ ܟܐ ܡܪܚܫ ܠܗ. ܐܡܐ ܐܝܗܐ ܬܚܡܢܬܐ ܥܕܘܠܬܐ ܝܠܗ. ܟܘܢܟܘ ܐܝܗܐ ܕܘܢܝܐ ܗܘܠܗ ܚܘܚܬܐ ܒܚܕܕܐ. ܐܝܬܢ ܟܒܝܪܐ ܡܪܥܝܐ ܘܩܗܪܐ. ܟܐ ܦܝܫܝ ܢܣܚܝ ܘܟܐ ܡܝܬܝ. ܦܩܝܪܘܬܐ ܘܦܠܟܬܐ ܟܐ ܫܩܠܝ ܓܢܬܐ. ܡܐ ܟܐ ܒܪܝܐ ܚܕ ܐܠܗܐ ܡܠܝܐ ܚܘܒܐ ܗܘܐ ܣܒܒ ܕܐܢܐ ܡܢܕܝܢ̈ܐ؟ ܡܣܝܡܘܢ ܒܠܐ ܟܬܒܐ ܩܕܝܫܬܐ ܡܐ ܟܐ ܐܡܪܐ. ܓܪ ܕܘܢܝܐ ܗܘܠܗ ܬܚܘܬ ܚܘܟܡܐ ܕܣܛܢܐ. ܗܘ ܝܠܗ ܣܒܒ ܚܪܒܘܬܐ ܕܟܐ ܒܪܝܐ ܓܘ ܕܐܝܗܐ ܕܘܢܝܐ. ܓܘ ܚܝܠܐ ܘܛܫܘܐ ܓܪ ܡܢܕܝ ܟܐ ܡܪܚܫ ܠܗ. ܠܘܡܢ ܐܚܢܝ ܒܪܢܫܐ، ܡܩܪܬ ܦܠܚܘܟܘܢ ܘܠܐ ܦܠܚܘܟܘܢ، ܠܐ ܝܒܢ ܥܕܠܘܟܘܢ problem ܕܐܝܗܐ ܕܘܢܝܐ. ܐܡܐ ܗܘܘ ܦܨܝܚ̈ܐ، ܟܘܢܟܘ ܟܬܒܐ ܩܕܝܫܬܐ ܟܐ ܝܗܒܐ ܠܢ ܚܕ ܫܩܕܐ، ܟܐ ܐܡܪܐ ܐܝܗܐ ܕܘܢܝܐ ܒܫ ܚܠܦܐ. ܟܬܒܐ ܩܕܝܫܬܐ ܟܐ ܐܡܪܐ ܠܡܘ ܝܠܗ ܕܘܢܝܐ ܓܘ ܕܐܝܗܐ ܚܠܐ، ܘܠܡܘ ܐܘ ܩܐ ܐܝܬܢ problemܐ، ܘܕܐܟܝ ܐܠܗܐ ܒܥܕܠ ܠܗ ܐܝܗܐ ܕܘܢܝܐ. ܐܕܝܘܡ ܝܘܡܐ ܟܘܕܐ ܟܬܒܐ ܩܕܝܫܬܐ ܝܪܕܡܘܬܐ ܡܢ ܡܠܝܘܢ̈ܐ ܕܐܢܫ̈ܐ ܕܐܝܬ ܒܩܪܝܬܐ. ܟܐ ܛܠܒܝܬܘܢ ܐܚܢܘܬܘܢ ܙܐ ܚܙܝܬܘܢ ܓܘܘܒܐ ܠܒܩܪܝܬܘܟܘܢ.